ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 9 ኦክቶበር ሰነት 2024 ዱሉይ ለሀላ አክባር እብ አርእስ አክባር አነብቱ። አክባር ለአሰማኩም አድም አብ ሐሪሽ አና። ከዲብ አክባር። ርኢስ ሶማልያ ሐሰን ሼክ መሕሙድ ዝያረት ረስምየት እግል ሊዴ አስመረ አተ። ምዴርየት ሀይኮታ አካል ዲብ ደረጀት ሰኔት ክም ሀላ ትሸርሐ። ሻምብቆ ክልኩል ብቅል ወሐይዋናት ለትከስስ መሓደረት ተህየበት። ምን አክባር ካርጅ፣ ዲብ ዐለም ሐድ 6.5 ሚልዮን ሄክታር ድባዕ ክምሰል ከርበ ትሸርሐ። ጅምሁርየት ቻይና ምስል አሜሪካ ክላፋት ወራታት ትጃረት እግል ትባልሕ ክምሰል ተሐዜ ሸርሐት። ቅብለት ኮርያ ምስል ግብለት ኮርያ ለለአትራክበ ክጡጥ መዋሰላት ምድር ክምሰል ደብአት አትአመረት። ምን አርእስ አክባር ዲብ ተፋሲሉ። ርኢስ ሶማልያ ሐሰን ሼክ መሕሙድ ዝያረት ረስምየት እግል ሊዴ አስመረ አተ። ርኢስ ጅምሁርየት ሶማልያ ሐሰን ሼክ መሕሙድ እበ ገብአት እግሉ ዐዙመት ሕኩመት ኤረትርያ ናይ ሰለስ አምዕል ዝያረት ረስምየት እግል ሊዴ ዲብ ዮም 9 ኦክቶበር ሳዐት 6 ምሴ ቱ አስመረ ለአተ። ርኢስ እስያስ አፈወርቂ እግል ርኢስ ሐሰን ዲብ እድንያይ መከረይ ጥያራት አስመረ እብ ሴራር ሕሽመት ወወጠንያይ አናሺድ ኤረትርያ ወሶማልያ ለተሌት ከብተ ናይረት ወደ እግሉ። ወዚር ካርጅየት ሶማልያ አሕመድ መዐልም ፊቂህ ምስል ርኢስ ሐሰን ሼክ መሐሙድ ማጽእ ሀላ። ርኢስ ፈደራልያይት ጅምሁርየት ሶማልያ ሐሰን ሼክ መሐሙድ ዲብ ኤረትርያ እተ ከሉ ወክድ፣ ምስል ርኢስ እስያስ አፈወርቂ ዲብ ጠወሮት ዕላቃት ወመትሰዳዳይ ክልኤ ለጅሀት ዲብ ኩሉ መጃላት እተ ክምሰልሁመ አትሐዘዮት ሕበር ዲበ ቡ ናይ መንጠቀት ወእድንያይ ቅደይ ወተጠውራቱ እግል ልህደጎ ቱ። እተ ዓደት ከብቴ ወዚር ካርጅየት ኤረትርያ አሰይድ ዑስማን ሳልሕ ሓድር ዐላ። እት ምዴርየት ሀይኮታ ዮም ዓመት እበ ዘልመት ቅያስ ሰኒ ወመትመዳድ ለዐለ እግለ ዝላም ቅዝር፣ ሓለት ሐርስ ዲብ ደረጀት ሰኔት ክምሰል ሀላ፣ ሐረስቶት አርዶም እስክ ለአቴ መታብዐት እግል ለአተላሉ መትፋቀድ ትቀደመ። መስኡል ውሕደት ዐማር እቅትሳድ አሰይድ ሄኖክ ጸጋይ እግል ኤሪና እተ ለሀበየ ሐብሬ፣ ዮም ዓመት ዲብ 12 እዳረት ደዋዬሕ እግል ልትሐረስ ስታት ምነ ፋግር እግሉ ለዐለ 12,000 ሄክታር ለገብእ ምድር፣ ለ10,000 ክምሰል ተሐረሰ እንደ ሐበረ፣ ማሼላ 9 ምእታይት፣ ስምስም 5 ምእታይት ወብልቱብ 5 ምእታይት ክምሰልቱ ሸርሐ። አርዶም እስክ ለአቴ ሐረስቶት ምን ባልዒን ወዝላም እውል እግል ልታብዖ፣ ባልዒን ሐቆ ረአው ህዬ አጊድ እግል ለሐብሮመ ትወሰ። አሰይድ ሄኖክ ዲብ ደንጎባ ቀተሪ ወሰዐር ምን ነድ እግል ልድሐን፣ ሰብ ንዋይ ወሔልፈት ገበይ ለኢቀስነት እሳት ወስጃረት እግል ኢልሕደጎ ተሐሰበ። ሐረስቶት እብ ጀሀቶም ዮም ዓመት እብ አሳስለ እብ መአሰሰት ዘሪእ ወንዋይ ለትየመመ ትራክተራት ዶር ዐቢ ክምሰል አውቃ እንዴ ሸርሐው፣ ዲብ ሽቅል እግለ ሻረከው ሰብ ምህነት ሐመደው። እት ምዴርየት ሻምብቆ እብ ፈሬዕ ከደማት መራቀበት አቅሊም ጋሽ በርከ ኩልየት ክልኩል ብቅል ወሐይዋናት ለትከስስ መሓደረት እግል ሐረስቶት ወሰብ ሽርከት ተህየበት። ተፋሲል እሊ ከበር ምን መሐመድ ሪስ መሐመድ ልተላሌ። እት ምዴርየት ሻምብቆ ፈሬዕ ከደማት መራቀበት አቅሊም ጋሽ በርካ፣ ዲብ ክልኩል ብቅል ወሐይዋናት ለረከዘት መሓደረት እግል ሐረስቶት ወሰብ ሽርከት ሽቅል ተህየበት። እተ ዲብ ባድሜ ለተሀየበት መሓደረት፣ ሙዲር ዓም ቅስም ሐርስ ወእርድ አሰይድ አቡበከር ዑስማን፣ አህምየት ናይላ መሓደረት እብ ዓመት፣ ዲብ ድዋራት ረዪም ወሕዱድ ለህለው ምዋጥኒን ህዬ እብ ፍንቲት እንዴ ዘክራ፣ ሙሻርከት ለከስበዉ አምር እግል ልሽቀው እቡ ትፋና። በዐል መቅደረት መራቀበት ርዝቅ ንዋይ አሰይድ ሰዐሬ አብርሃም እብ ጀሀቱ፣ ለፈዛዐት ሸዐብ እንዴ ዐቤት ምስል ናይ ሽቁል ሰብ ሽርከት እንዴ ትመቅረሐካ ለገብእ ወራታት መራቀበት፣ ዲብ ዳፍዖት ምን መዐደይ ሕዱድ ለመጽእ ሕማማት ወባልዒን ዶር ዐቢ ክምሰል ቡ አፍሀማ። አምበል ገበይ ቃኑንየት ለለአቴ ብቅል ወሐይዋናት ወፍገሪቱ፣ ደዋ ንዋይ ወብቅል፣ እተ ክምሰልሁመ ዐለፍ ንዋይ ዲብ ደሐን ነብራ ወእቅትሳድ ደውለት ለሰብቡ መሻክል ክቡድ ክምቱ ለሸርሐ በዐል መቅደረት ርዝቅ ብቅል አሰይድ ሐዲሽ ገብረመስቀል እብ ጀሀቱ፣ ሸዐብ ወሐረስቶት እሊ እንደ ፈሀመው፣ ዲብ ሸነኮት ምን ቃኑን በረ ላቱ ደዋ ንዋይ ወአስማም ባልዒን ዶሮም እግል ለአግዱ አትፋቀደ። መስኡል ፈሬዕ ክዳማት መራቀበት አቅሊም ጋሽ በርካ አሰይድ ሐጎስ ገብረማርያም ህዬ፣ ብቅል ወሐይዋናት ወፍገሪቶም ዲብ ዐድ እግል ልእቴ ለገብአ ዐመልያት፣ እምበል አምር ሰብ ምህነት ሐቆ መጽአ፣ መሻክሉ ቀሊል ሰበት ኢኮን መራቀበት ዋጅበት ክምሰል ተትሐዝዩ ሸርሐ። ሙሻርከት ለመሓደረት አህምየት ክምሰልበ እንደ ሐበረው፣ ዲብ ወቀሎት ፈዛዐት ለረከዘ ክእነ ለመስል ተእሂል እግል ልተላለ ትፋነው። እት ደንጎበ፣ ሙዲር ምዴርየት ሻምብቆ አሰይድ ከሐሳይ አስራት፣ ክልኩል ብቅል ወሐይዋናት ምህም ወምስል አርወሐት ለልትጻበጥ ሰበት ቱ፣ መሻክሉ እግል ልትሀወን፣ ለልአተ ልግበእ ወለፈግር አግቡይ ራቴዕ እግል ልተበዕ ክምሰልቡ አፍሀመ። ሐምደካ መሐመድ ሬስ መሐመድ። እት አቅሊም ምግብ ምዴርየት አባሻውል እብ ሸክል ጀርቤ ለአንበተ መሽሩዕ እዳረት ግድፍ እብ ፍዕል ለተትናይት ፍገሪት ትትረከብ ምኑ ክምሰል ህሌት ሸርሐ። እዜማ ተፋሲል እሊ ከበር ምን ዓሽ አስማን ልተላሌ። ምን መማቅርሐት ናይለ በርናምጅ አሰይደ ኤልሳ ገብረሃንስ እግል ኤሪና ዲበ ሀበተ ሐብሬ፣ ለበርናምጅ መዓወነት እዳረት አቅሊም፣ ውዛራት ሐርስ፣ ዓፍየት፣ አርድ፣ ማይ ወድዋር እተ ክምሰልሁመ፣ መሕበር ወጠን አዋልድ አንሳት ኤረትርያ ዲብ ሰነት 2023 ክም በገሰ እንደ ሐበረት፣ ሀደፉ ፈሀም ሙጅተማዕ ዲብ እዳረት ግድፍ እንደ ዐባ፣ ምን ተራሪፍ ነብረ ወብዕድ ኮምፖስት እንደ ዳላ፣ ዲብ ግራህ ነኣይሽ ሐምለ ወፈዋክህ ዐመሮት ክምቱ አከደት። መስኡል ውሕደት ዓፍየት ድዋር አሰይድ አብርሃም በላይ እብ ጀሀቱ፣ እዳረት ግድፍ ዲብ ረአስላ እብ ሰበብ ነቃስ ነዳፈት ለልዐዴ ሕማማት እብ 75 ምእታይት ናይ አንቀሶት ቅድረታ፣ እት አድመኖት ደሐን ድዋር ወዓያን ማይመ ዶር ዐቢ ክምሰልባ ሸርሐ። ሙዲረት ምዴርየት አበሻውል አሰይደ ሳራ ተስፈምካኤል እብ ጀሀታ፣ ዲበ ምዴርየት እት ክልኤ ግድፍ ለልጀመዕ እተን ደዋዬሕ፣ እዳረት ግድፍ፣ ተራሪፍ ነብራ፣ ኤለትሮንያት፣ ፕላስቲክ ወሐጺን ለልጀመዕ ዲቡ ምን 5 እስክ 10 ኩንታል ለጸብጥ ቢዶኒታት መአከብ ግድፍ ክምሰል ዳላ፣ እተ ክምሰልሁመ ለበርናምጅ ለታብዕ ልጃን ክም ተአሰሰ ሐበረት። ስካን እብ ጀህቶም እግል ዝያድ አድምዖት ናይላ መሽሮዕ ቢዶኒታት እብ ኑዕየት ወቅያስ ለሔሰ እግል ልግባእ ወለልጀመዕ ግድፍ አጊድ እግል ልትረፈዕ አትፋቀደው። ሐምደኪ ዓሽ አስማን። መክተብ ተዕሊም ምዴርየት ዐዲ ቀይሕ ዲብ ሰነት ድራሰት 2024 2025 እብ ሰበትላ ሀላ ወራታት ደሪስ ወአድረሶት ዲብ ዮም 4 ኦክቶበር እግል መደርሲን፣ ሙሽርፊን ወመስኡሊን አግቡይ አድረሶት ወልጃን ዋልዴን ሸርሕ ሀባ። እተ መናሰበት 5 ኦክቶበር እድንያይት አምዕል መደርሲን ለአትነዘመ ወእብ ክሱስ ሕውና ወፍድብ ደረሰ ወመዳርስ ሐብሬ ለአትሀየበት ዲበ ህድግ፣ ሕስር ደረሰ ዲብ ምህሮ ዲብ ልትወቀል መጽእ ክምሰል ሀላ፣ በቃዐት ተዕሊም እግል ቲዚድ ለገብአት ክስአት ረአስ ማል ፍገሪታ ለተአትናይት ክምሰልታ፣ ድዕፍ ለለአርኡ ደረሰ እንደ አሌሌከ ለትገብእ ሰዳይት እግል ተአተላሌ፣ መስኡል መክተብ ተዕሊም አሰይድ በየነ ተስፋይ ሐበረ። መስኡል አግቡይ አድረሶት አሰይድ መብረህቱ ተስፎም እብ ጀሀቱ፣ ዕላቀት መዳርስ ወአሽዐብ እግል ትደቀብ ወለለሐምቆ ደረሰ እንደ ትፈረገው ሰዳይት እግል ልርከቦ፣ እግል መደርሲን ተእሂል እግል ልትነዘም፣ ወቀሎት ተረት መደርሲን ወአስነዮት ፍገሪት ተዕሊም እተ ክምሰልሁመ በቃዐት መዳርስ ራቀቦት ምን አግደ ናይ ዮም ዓመት በራምጅ ክምሰልቱ ሸርሐ። መሽተረከት ዲበ ወደወ ህድግ ረዪም ለሀለ ደገጊት እት መአሰሳት ተዕሊም ለብዲቡ አካናት እግል ልትከምከም ትፋነው። መክተብ ዐመል ወመንገፎ እጅትማዕየት ምዴርየት ገልዐሎ ዲብ አስረቶት ክሽቦ፣ ሕዳይ ንእሽ ወብዕድ ዐዋዲ ድንጉር ለረከዘት መሓደረት ነዘመ። እተ መሓደረት አስባብ ወመሻክል ህዳይ ስነት አዳም ለኢበጽሐያ ወክሽቦ አዋልድ፣ ሐሸሞት ሕቁቅ አጀኒት ወአንሳት እተ ክምሰልሁመ መሻክል ዐዋዲ ዴራይ ዲብ ዓፍየት አንሳት ወአጀኒት እብ ፋዬሕ በርሀ። መስኡለ መክተብ አሰይድ መሐመድ ዐብዱ፣ ሀደፍለ መሓደረት ፈሀም ወፈዛዐት እንዴ አዚድከ፣ ዲብ መጅተማዕ ለጸንሐ ፈሀም ወአፍካር ካጤ እግል ልትሰያሕ ክምሰልቱ ሸርሐ። መሻርከት እብ ጀሀቶም፣ ምን ወክድ ዲብ ወክድ እበ ገብእ ለሀለ አትፋዝዖት ወመሓደራት፣ ፈሀም ሸዐብ ዲብ ለዐቤ ክምሰል መጽአ እንዴ ሐበረው፣ እግል ሸነኮቱ ዲበ ገብእ ካድም ሕበር እብ ለትወቀለት ክምሰል ሻርኮ አከደው። ዲብ ደንጎበ መዲር ምዴርየት ገልዐሎ አሰይድ መሐሙድ እብራሂም፣ አፍካር ድንጉር ወፈሀም ምስል ወክድ ዲብ ሰኔ ወልትበደል መጽእ ክምሰል ሀለ እንዴ ሐበረ፣ ዶር መዕያ እግል ልትወቀል እግል ልትከደም ትፋነ። እምበል እሊመ፣ እብ ሜርሒት መክተብ ዐመል ወመንገፎ እጅትማዕየት ምዴርየት ገልዐሎ ዲብ አስረቶት ክሽቦ አንሳት ወህዳይ ንእሽ ለአተንከበ ድሩስ እግል አንፋር ልጅነት ደሐን እም ወጅናሀ ተሀየበ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ድባዕ። እት ሰነት 2023 እብ ደረጀት ዐለም ሐድ 6.5 ሚልዮን ሄክታር ድባዕ ክምሰል ከርበ ተቃሪር መነዘመት መጅልስ ቅራን ሸርሐ። ለዕልብ ቀደም እለ ምነ ትዋገመ እብ ሐድ 2 ሚልዮን ሄክታር ክምሰል ወሰከ ለተቃሪር ዲብ ለሐብር፣ ከራብ ድባዕ እግል ትትከረዕ ገብእ ለሀለ ወራታት አስክ እለ ፍገሪት ሰኔት ክምሰል ኢትረከበት ምኑ ለወድሕ ክምሰልቱ ለአፍህም። ከም መሻክል ናይ እሊ፣ ዲብ ድባዕ እግል ልትረፍ ወጅብ ለዐለ ሐድ 4 ቢልዮን ሜትሪክ ቶን ምን ጋዛት ክሶሕ ዲብ ጀው ክምሰል ተሓበረ ሰብ መቅደረት ለሐብሮ ህለው። ለደማር ቅያስ ከራብ ድባዕ አስክ ሰነት 2030 ዲብ በደህረት ደረጀተ እግል ትትከረ ፋግር ለሀለ እድንያይ ስታት ለትሐቅቅ ክምሰል ኢትመስል ሰብ መቅደረት ለተንብሆ ህለው። እት ድባዕ አማዞን ዲብ ቀበት አርበዕ ሰነት ሐድ 90 ሚልዮን ሄክታር ድባዕ ክምሰል ትደመረ፣ ዲበ ሐልፈየ አምዔላት እተ ፈግረ ተቃሪር ሽሮሕ ክምሰል ዐለ ለልትዘከር ቱ። ለደመረ ክፋል ሐድ 13 ምእታይት ናይለ ድባዕ ክምሰልቱ ለተቃሪር ዲብ ለአፍህም፣ እክል ርሕብ እርድ ጀርመን ወፈረንሰ ክምሰል በጽሕመ ሕቡራም ህለው። ስዱ ለሐልፈ ወራታት ሐርስ፣ ተዕዲን ወነድ ድባዕ አግደ አስባብ ናይለ ከራብ ክምሰልቱመ ልትሀደግ። ጅምሁርየት ቻይና ምስል አሜሪካ ለሀለ እግላ ፈርግ ትጃረት እግል ተአጭብብ ለትወድዩ ጅህድ ክምሰል ተተርዱ ሸርሐት። እሊ ለትሐበረ ውቁላም ሰብ ሰልጠት ትጃረት ክልኤ ለዱለት ዲብ ዮም 8 ኦክቶበር እተ ወደወ ህድግ ተለፎን ቱ። ቻይና ክልኤ ለዱለት እክል አድሕድ ለለአረብሕ ዕላቃት ትጃረት እግል ልብነያ መዳላያ ዲብ ተአክድ፣ አሜሪካ ክእነ ለመስል መብደእ እግል ለሀሌ እግላ እተ ልቃእ ትላኬት። ጅምሁርየት ቻይና ወአሜሪካ ፍንጌሀን ክሉቅ ለሀለ ኢመፋህማት ትጃረት እብ ህድግ እግል ልባልሐ መትፋሃመን ሰልፉ ክምሰል ኢኮን ለልሐብር ተቃሪር፣ አስክ እለ ፍገሪት ክምሰል ኢትረከበት ምኑመ ለአፍህም። ሜርሐት ቻይና ወአሜሪካ ዲብ ወርሕ አብሪል ናይ እለ ሰነት ጎነ ዲብ መዲነት ሳን ፍራንቼስኮ እተ ወደወ ህድግ፣ ፍንጌ ክልኤ ለዱለት ለሀለ ፈርግ ትጃረት እግል ልጭበብ እግል ልትደሞ ክምሰልቱ ፍሁማም ክምሰል ዐለውመ ልትአመር። ናይ ደንጎበ ከበር ክልኤ ኮርያ። ቅብለት ኮርያ ምስል ግዋሬሀ ግብለት ኮርያ ላለሓብረ ሕዱድ መዋሰላት ምድር እግል ትድብኡ ክምሰል ቀረረት ሸርሐት። ለምስዳር ክፋል ናይላ ስያደተ እግል ተአድምን ትወድዩ ለጸንሐት ወራታት አምን ክምሰልቱ ለሐበረ ርኢስ ኪም ጆንግ ኡን፣ ምን ዮም 9 ኦክቶበር ዲብ ፍዕል ክምሰል ወዐለ እፍሁም ሀለ። ድብእ ናይለ ሕዱድ ዲብ ዐዱ እግል ትጅሬ ለትቀድር ፈርሀት አምን ክምሰል ለአነቅስ ርኢስ ኪም እብ ተውሳክ ሕቡር ሀለ። መሻክል ሽቢህ ጀዚረት ኮርያ እብ ፍንቲት ምነ ሐልፈያ ሰኔታት ቅሩብ ክምሰል ኬለመ ተቃሪር እት ለሐብር፣ ቅብለት ኮርያ እግል ትምጸእ ለትቀድር ፈርሀት እግል ትጋብህ ዴሻ ዱሉይ ክምሰል ሀለ ተአፍህም። ለዐደ ስያደተ እግል ተአድምን አስክ ምስዳር ነወውየት እግል ትንሰእ ክምሰል ቀድርመ ተሐዝር ጸንሐት ተ። ሓይሳም ወሓይሳት አክባር እግል አትምም፣ አክባር ለሐልፌኩም ገሌ ምን አርእሱ። ርኢስ ሶማልያ ሐሰን ሼክ መሕሙድ ዝያረት ረስምየት እግል ሊዴ አስመረ አተ። እት ምዴርየት ሀይኮተ አካል ዲብ ደረጀት ሰኔት ክምሰል ሀላ ትሸርሐ። እት ሻምበቆ ክልኩል ብቅል ወሐይዋናት ለአትከስስ መሓደረት ተህየበት። እት ኩለ ዓለም ሐድ 6.5 ሚልዮን ሄክታር ድባዕ ክምሰል ከርበ ትሸርሐ። ጅምሁርየት ቻይና ምስል አሜሪካ ክላፋት ወራታት ትጃረታ እግል ትባልሕ ክምሰል ተሐዘ ሸርሐት። ቅብለት ኮርያ ምስል ግብለት ኮርያ ለለአትራክባ ክጡጥ መዋሰላት ምድር ክምሰል ደበት አትአመረት። ሓይሳም ወሓይሳት ናይ እለ ሰዓት አክባር ዲላ ተምም። ምሴት ኬሮ በርከት ምስል ለተሌ በራምጃትና።